အခုလည်းတရားကျင့်နေရောပြီစိတ်ရှုလို့ဆိုလို့ဒါတရားဥစဉ်တော့ရှုခိုင်းလို့ဒါရှုနေတကယ်တမ်းကျတော့ဒီစိတ်ကိုမရှုမိပါဘူး။ဘာဖြစ်လို့မရှုမိလဲဆိုတော့စိတ်မှမသိသေးပဲစိတ်ဘလို့မှမရှုမိဘူး။စိတ်လို့ကိုယ်အတွင်းရဲ့ပေါ်တဲ့သဘောလေးတွေကိုစိတ်လို့သိမှစိတ်ကိုရှုလို့ရတယ်။ရှုပြန်တော့လည်းဘယ်စိတ်ကိုရှုရမှလဲသိဖို့ကလိုသေးတယ်။တော့စာထဲမှာလည်းရှိတာကိုစိတ်ရဲ့စေတသိက်ရဲ့ရုပ်ရဲ့နိဗ္ဗာန်ရဲ့အဲ့တော့စိတ်ကဘယ်ရောက်စားလဲစေတသိက်ကဘယ်ရောက်စားလဲရုပ်ကဘယ်လိုလဲနိဗ္ဗာန်ကဘယ်လိုလဲဆိုတာကွဲအောင်မှစိတ်ဆိုတာအခုဥစဉ်တရားပြောတဲ့အတိုင်းအခုတရားကျင့်တဲ့ယောဂီတွေအနားမှာကြားရတယ်အဲ့ဒီဥစဉ်တရားပြောတဲ့အတိုင်းကိုယောဂီတွေအနားမှာကြားရတဲ့အတိုင်းကဒါစိတ်ဒါကြားသိစိတ်အဲဥစဉ်ဒီမှာတရားဟောနေတယ်လို့တွားပြီးတော့ထွက်တည်တာစေတသိက်ဒီဖောက်ပြန်တာရုပ်အဲ့ဒီရုပ်ရဲ့အပေါ်မှာအကြောင်းကင်းစိတ်ရဲ့အပေါ်မှာအကြောင်းကင်းပြီးတော့လွတ်မြောက်ပြီးတော့နေတာဒီဒါနိဗ္ဗာန်ဘုရားသူလွတ်မြောက်တဲ့နေရာဒီနိဗ္ဗာန်ပဲရှားတရားဘုမလို့အဲ့တရားရှုတဲ့အခါကျတော့ရှုရမှာဒီစေတသိက်ကိုရှုရမှာဒီအဝမနဲ့ကာယကုန်နဲ့ချိန်တွေးလိုက်တဲ့အခါကျတော့သူကသွားပြီးတော့သင်္ခါရအကြောင်းသွားထွက်လို့အကြောင်းသွားထွက်လို့တော့ပညာကပြေးပလိုက်တယ်တင်းနဲ့တောက်တယ်လို့ပညာပြေးပလိုက်တယ်အဲ့တင်းနဲ့တောက်တဲ့ပညာပြေးလိုက်တော့ဝေဒနာခန္ဓာလိုက်ပြီးတော့ခံစားတယ်အဲ့ဒီခံစားတဲ့သဘောတွေကိုစိတ်တသိရလိုက်ပြီးတော့သိအဲ့လိုက်ပြီးတော့သိတာကဝိညာဏခန္ဓာအဲ့တော့ရုပ်ခန္ဓာတစ်ပါးနာခန္ဓာ၄ပါးအလုံးပါတော့အလုံးပေါင်းလိုက်တော့၅ပါးအဲ့ဒီ၅ပါးကိုကိုရှုဝင်ရှုမရှုလို့ရှိရင်သူ့ကိုကျင်းပြီးတော့ပြန်ရှုလိုက်ရင်ယုံတဲ့နာနဲ့၅ပါးအဲ့ဒီယုံတဲ့၅ပါးကိုရှုလို့ရှိရင်လည်းရတာပဲခန္ဓာ၅ပါးရှုရင်လည်းရတာပဲခန္ဓာ၅ပါးကြတော့ကျေတာပေါ့၅ခုတောင်ရှုရတယ်ယုံတဲ့၅ပါးယုံတဲ့နာနဲ့ဆိုတော့နှစ်ခုပဲရှုရတယ်ဒီနာခန္ဓာ၄ပါးကိုနာတရားတွေထည့်လိုက်ဒီယုတ်ခန္ဓာ၅ပါးကိုဒီရုပ်တတ်ထားလိုက်တော့ညုံတဲ့နာနဲ့ပဲရှိပါတယ်သင်္ခါရခန္ဓာကလည်းနံတရားပဲသင်ညာခန္ဓာကလည်းနံတရားပဲဝေဒနာခန္ဓာကလည်းနံတရားပဲဆိုတော့ဒီနံတရားတွေထည့်လိုက်တော့အခုလည်းဖြစ်သွားလေးခုကိုအခုလည်းဖြစ်အောင်ထည့်ရှုလိုက်တော့ရှုရတာကျင်းသွားတာပေါ့ယောဂီတွေနောက်ဆုံးဦးဇင်းတော့တရားနေခန္ဓာ၅ပါးလို့ဟောတော့ခန္ဓာ၅ပါးကိုလိုက်ရှုလိုက်ရှုတော့ဟိုပြေးရှုလိုက်ဒီပြေးရှုလိုက်နဲ့အပိတကြတော့ဒီခန္ဓာ၅ပါးထဲမှာဘယ်ခန္ဓာရှုမိတယ်လဲဆိုတော့အခုမှမရှုမိတော့ဟိုဟိုပြေးလိုက်ဒီပြေးလိုက်နဲ့အဲအပြေးလုံးတော့အကောလုံးကြားထဲမှာခြောင်ပြီးတော့အခုမှမရှုမိတော့ဒါဥစဉ်တော့လည်းရှုခဲ့ရဟုတ်ခန္ဓာ၅ပါးဆိုတော့၅ပါးသလုံးလိုက်ပြီးတော့ဒီအရှိရပြောရင်ပြောသလိုလိုက်ရှုနောက်တော့ရှုရင်းရှုရင်းနဲ့ပြန်ပြီးတော့စဉ်းစားမိလိုက်ဒီတရားကตัวชี้ပြီးတော့ရှုရတာဆိုတော့ဘယ်လိုလုပ်ပြီးတော့ကျင်းအောင်ရှုရမလဲဆိုတော့အဲ့ဒီယုံတဲ့နာနဲ့နှစ်ခုကျင်းမလိုက်နှစ်ခုကျင်းပြီးတော့ရှုလိုက်တော့ရှုတော့သူ၅ခုရှုရမယ်နေရနှစ်ခုပဲရှုရတော့ကျင်းသွားတယ်အဲ့ပညာတော့ရှုရင်းရှုရင်းနဲ့ဒီနှစ်ခုကိုတစ်ခါပြတ်ချင်းမလိုက်ဘူးနှစ်ခုချင်းလိုက်တော့တစ်ခုပဲရှိတော့ဘာဖြစ်လဲဆိုတော့ဒီဘယ်လိုချင်းတဲ့အောက်ဆန်ကြတော့ဘလုံးတော့ဘုရားတခုတည်းကြအောင်ရှုရတယ်လေလို့ပြန်စဉ်းစားကြည့်တော့သူရာကိုယူရတာကိုတရားအားထုတ်တာဒီပြောပြရတော့ယုံတဲ့နာပေါ့ယောကတခုနာတခုအဲ့ဒီယုံနာနှစ်ခုကိုတခုတည်းကြအောင်ပြန်ရှုရတယ်ရှုတဲ့ခါကျတော့ဘယ်ထဲပြန်ထည့်ပြီးတော့ရှုရလဲဆိုတော့အဲ့တတ်တဲ့ကိုပြန်ရှုရတယ်ယောကလည်းတတ်စိတ်ကလည်းတတ်ဆိုတော့တတ်တလုံးပေါ်ကြတော့အဲ့တော့တက်တလုံးပေါ်ကြားသွားတဲ့အခါကျတော့တရားကျင့်နေရောပြည့်လိုက်ပြီးတော့ရှည်ရှည်ဝေးဝေးလိုက်မရှိပါဘူး။ဒီပထဝီတေဇောအဘောဝါယောအရှိယနေပညာနဲ့ဟောပြီးတယ်။အဲ့ဒီပညာနဲ့ဟောပြီးတဲ့အပေါ်မှာမိမိတို့ကဒီပြောတဲ့အပေါ်မှာတည်တည်ချာချာဟိုနားထောင်ပြီးတော့ငါဘယ်လိုရှိဝင်ရမလဲစဉ်းစားအဲ့လိုစဉ်းစားတော့မှလည်းဒီတရားတကြောင်းနဲ့ကြာသွားတယ်။ဖခင်ကလည်းသူကတကြောင်းနဲ့ကြာအောင်ရှုအောင်ပြောတာဟုတ်
Siarori hora jaro, ego domo, uzenu di jaro, ego domo rom nego. Di daya, the chongle jao, shoot day, loyre. The chongle jao, me shoot day, manuel. The deli bale, but we de is order, a water, why your desert. I am a 2 hour you were. 2 hour you were a kinder, these also rap, like, and now my dog, I got to me. These all letter, but we letter, a ball letter, why your letter. ตัวเลยอกลงอ่ะตัดดีเว้ยตัดเลยบ้างตัดทุกเรื่องดีกว่าเลยยกกูจีดอนเลยแท้เสกกูจีดอนเลยแท้เด็กกูน่าจะอะไรอะไรอย่างจีดอนเลยตัวทับอ่ะตันแท้เส้นแท้อันนั้นแท้เดี๋ยวยาทานเลยแท้ชีตุยทานเลยแท้สิโรอกลงว่าตัดลงเรื่องดีกว่าไอ้ตอนที่ตัดลงบ้างมาอันนี้ส่งยาวเลยสิโรไอ้ตอนที่ตัดลงเนี่ยจะต้องชุบในเนื้อเยอะแกะตัดตามตัดได้เลยสิวะบาเป็นบ่บ่ ที่ตัดลงเนี่ยโอ้เท่จ้ะสุดเลยไอ้ลูกสุดเดียวเลยที่อันนี้อุจินโนะแต่ลานจังไปด้วยนะลานจังไปได้ขนาดนั้นอเมริกาอยู่แต่จังเลยเจ้าจังไปเลยเด้อแต่เจ้าเนี่ยยังไปเลยอ่ะด้วยเดี๋ยวมาไม่ชอบเราเราก็จะด้วยเดี๋ยวมาชอบเช่าขันเลยไอ้ชอบเช่าขันเลยใส่เดียวอุจินโนะจะจังเลยเจ้าจะมีดอกเดียวเต็มไปเลยลูกศิษย์ ที่ไม่ได้ไหนวะสูงลุ่ยเสียงตัดได้ไอ้ลูกสูงได้มาเลยที่ขานางกูบอกว่าเนี่ยล้มยังไงกูสูงได้อาการจะรอเลยไอ้สูงกว่าเดิมเว้นลุ่ยเสียงที่ยกบ่มาเลยที่ยกบ่มาไม่รู้สุดาไอ้เด็กสูงกว่าเดิมมาไม่สูงกว่าเดิมมาเว้นลุ่ยมันลุ่ยไปกูสูงได้ตลอดสูงลุ่ยอะไรวะกูจะรู้ที่อันนี้เบียวไปอะไรไอ้ขานางอาบ้าเบียวไปเลย ดียังนั้นนะบ้าเบียวไปเลยดีตัดดีหอบไปเลยแต่ใครจะดีจริงยังงามอยู่ดีหอบไปเลยไอ้ลูกหอบเลยอ่ะบ่มาอู้อ่ะก็ลงมาชิวอ่ะกูอ่ะกูเตะอัดเท้าเดชเชนลีมากูเนี่ยบาบ้าได้ใส่เนี่ยเลยไอ้ขนางอาบ้าหอบบ่เบาเบียไปเลยยกไปจ้ะเนาะขนางอาบ้าชิวอ่ะจะนั่งเรียนกับยุ้งใส่เนี่ยจะเท่าไรกูเนี่ย กูเนี่ยนิสัยเดียวสาวสิบวะแต่บ่าวว่าโอ้นิสัยเดียวตัวเจ้าเลยไอ้แต่บ่าวว่าลักษณะเนี่ยเด่นสิบวะเอ้ยยกูอุ้งสิ่งใจตัวเลยยกลักษณะเนี่ยเด่นสิบวะตามมาเว้ยที่น้าอุ้งสิ่งใจตัวเจ้าเลยที่น้าเดียวโอ้ที่ลักษณะเด่นวิโรสิบวะลูกศิษย์โอ้ตะคุ้งไว้สิบวะแล้วบ่นักบุญเดียวอุ้งสิ่งนู้นจอดเลยเสียลีนีรับจอดไปเลย ยอบีเป็นไงล่ะกูว่าไล่โดนลูกดาวมันลูกดาวมันลูกดาวเนาะต้องขายยาวอะไรไอ้เนาะกูเนี่ยนิสัยยาวกูที่อุจินุโยเลยเชื่อมีดอกยอบีเดทเองอะกูอัดดีเลยเนาะอัดดีเลยเนาะลักษณะตะคุดาเต็มชีวะอะไรตั้งแต่นักบุญสุรุษีมาชุดดาวมาชุดดาวได้ด้วยมันลูกเอาไอ้ลูกเอาชุดดาวเนี่ยยอบีจะได้เลยไปรู้ไปชุ ยังจีจีเดียวชิวเลยแต่ไอ้เจ้าหน้าที่หอบไปได้ขนาดนั้นเลยดีนามาเจียนเนี่ยดีดมหัพเจียนเนี่ยดีคณะเจียนเนี่ยตอนที่เจียนเนี่ยสุดยอดหอบไปเลยอุจเนาะไอ้เจ้าหน้าที่หอบเลยขนาดนั้นเลยไอ้เรื่องมาโก้บลูเลิกชัวร์เลยเส้นหน้าเราดีนามาเจียนเนี่ยบาดเจ็บชิดอะไรตัวดีดมหัพเจียนเนี่ยเจ้าเชื่อกันเรา ไอ้ตัมบูฮะจุนยาบาเจ้าพี่อะไรเลยสิโรตัวดัชนีจุนยาดิดัชนีจุนยาบาเจ้าพี่อะไรเลยสิโรกันนาจุนยาดิกันนาจุนยาบาเจ้าพี่อะไรเลยสิโรตัวดัชนีจุนยาไอ้ดิจุนยางามอยู่เลยเราไอ้จุนยางามอยู่โอ้สุดเดียวกันจ้ะเราไปเอาซะซาเลยยังมีดอกจีอ่ะซาอุ้มยี่มาชูโลเลยซาอุ้มยี่ชูโลมันเลย ที่อุจินุติยาบอกไปแล้วเนาะที่นามาปัญญาเนี่ยอากูไม่มีรู้กวนสิเดนนามาลีเลยอะไรอันนี้ทราบไหมอะไรนามาลีเดียบาเจ้าได้เลยสิโรที่ตานาบอมาตานาอมีวิโรเมงลีตานาดูโลเมงลีนามาเมตเดียวจัลีตานามเชลโลยาวจัลีนามาเมตเดอะไรรู้ไอ้ตานาบอมีวิโรนามาปัญญาก็เชิดด้วยอะไรตานาเลย ป้าเจ้าพี่อะไรเลยสิโรนั่นท่านน่ะไอ้ตาแดงอยู่จีบิโรลูกวันเนาะที่
lo pong ta da le phlo lo phit lai so lo di khana khana so de among le de bo khana so de di pa yaung ma u zin lo pyon tat de a yan naw ma pyon tat di among le de pwa pi lo phit ni da lo ti ai among le de pwa pi lo ta kha de tan ni de ta khu chin ta khu ta khu chin ta khu a sin tan ni de ma lo da ta khu na ta khu lo sat sat mu ma shi bu sat sat mu ma shi ba ne a sin le tan na taba bo tan da di pyin nyan lo yo da ai lo tan da di ပြင်းရကအစုံဒီခန္ဓာနဲ့ကြတဲ့ဒီတဏ္ဍာရီပြင်းရကဒီကအစဖြစ်သွားတယ်တဏ္ဍာရီပြင်းရကိုသိမှကဏ္ဍပြင်းရကဏ္ဍနဲ့သဌာဏပြင်းရသဌာဏပြင်းရနဲ့သမုဟပြင်းရနာမပြင်းရဆိုပြီးတော့ပြင်းရ၅ပါးကိုအစဉ်တိုင်းရှုလို့ရှိရင်လည်းယောဂီတွေလက္ခဏာပြင်းပြီးရှုရင်လည်းဒါရတာပဲကိုဘလို့ပဲရှုရှုကိုယ်နဲ့နှိစက်ရကိုဒီဟာဥစဉ်တို့ဒီကံယူပြီးလို့တရားအထုတ်တဲ့ခါကျတော့ဥစဉ်တို့တရားပြောသလိုရှုပဲနောက်တော့ပုံပုံရလဲဒါရှုွက်တယ်တင်သွားပြီးတော့အဲ့ဒီထိုင်တဲ့ခါကျတော့မရှုတတ်ပါဆိုလို့တရားဥစဉ်ရအရှိရနေနည်းနည်းလေးဒါဟိုပြောပြတာပေါ့အဲ့ထိုင်တဲ့ခါကျတော့ဒီတိုင်းနဲ့ဥစဉ်တို့ယောဂိတွေရပေါ်တဲ့ပုံမှာပဲပြောသွားမှာပဲဥစဉ်တို့ကဟောဥစ္စာပြောမယ်ဟိုလိုဟောပြီးမယ်ဒီလိုဟောပြီးမယ်ဟောလို့မရဘူးယောဂီတွေစိတ်ကိုကြည်ပြီးတော့ဟောသွားပေးရတယ်။အဲ့လိုဟောသွားပေးရတာဖြစ်တဲ့အတွက်ဒီထိုင်တဲ့အပေါ်မှာကိုဦးဇင်းတို့တရားပြောသလိုဟောသလိုကြိုးစားပြီးတော့အထုပ်ဖို့အဲ့တော့အလုံးလောက်ကြီးအချိန်ရ၃နာရီတထိုင်မှမပြည့်သေးဘူး။အဲ့တော့၃နာရီအပြည့်ပြန်ယူလိုက်ပါလိမ့်မယ်။အဲ့တော့အလုံးလောက်ကြီးနမောတ္တ၃ကြီးဆိုကြရအောင်။